நல் சொன்ன வினய பீட்டகேசோத்தை காத்தினி பானி திருபிகோ கங்கிரோல் காம்போ தோம்போ சேர்ந்தாக்கள் டெய் தோந்தை காய அத்தியே பீகால் தட்டாசி போய் தராக்கள் டெய் தோந்தை காய அத்திய பீகால் தீனி பானி அத்தியலே எவ்வளா ச அப்போ ဒေခိုင်အကျေဒီဥဒ္ဓဘောမှာတပါးဒီနိဗ္ဗာန်လေးရဲ့ဤအကျေဒီဥဒ္ဓဘောတပါးကိုသောဝါဒနိယပိတေဝိနိပိတကနိုင်နောနာကိလေသာနာကြောကကာကောလောကနာနိရှိရဝိတေကမဘာနာငါဝိတေကမမလသတ်တဲ့နောကဝိတေကမပတိပကသမဝိတေကမမလသတ်တဲ့ဤလေသာတို့ဤတွင်ကျင်း နောက်ကလည်းကိလေသာရူဤအရောင်ကျင်းအဲ့ဒီကိလေသာကနောက်ဟောကြတယ်လက်ပြောနေပြတော့ဝိနည်းယပိလိဝေဝိနည်းပိလိကနာကိလေသာနာကိလေသာရူဤဝါကံကိလေသာရူဝိနည်းမှာဒီကံအထမြောက်တဲ့ကိလေသာကိုလာလိုပါတယ်နော်သွားကာရလောကဒီကာရထင်တော့ကိုအထောက်ရစိတ်ထဲကြည့်ကြပါဘာလဲတမ္ပါ ကိလေသာနံကိလေသာတို့ဤဝါကံကိလေသာတို့ဤဝိတိကမပါဏလောဘံကျူးခြင်းကိုပယ်ခြင်းကိုဝါလံကျူးခြင်းကိုပယ်ကြောင်းဖြစ်တော်တရားကိုဟောတံဟောတော်မူအပ်ဒီကတမဘေကြောင့်လေးမနောညာပကဟိတိပါဝိတိကမပတိပကတတိတကတမဘေကြောင့်ဝိနယတိတရားသမီး ဒီလိုသံဃာတွေကတမန်တွေကဒီကသနံတို့ဝိတိမပါဏံကိုဟောတံဟောအဲ့ဒီအရှိကိုဝိညာဉ်တိတိအပ္ပဒနီအပြည့်ဆုံးရတယ်။ဒါနဲ့ဘုရားပဲမလဲကတမဘေကြောင့်လေးကတမဘေကြောင့်ဝိညာဉ်တိတိအပ္ပဒနီလို့ပြောတယ်။ဒီလက်သတ္တသတုပါရိသုတ်တိဒီလိုက်မနဝိနိမှာပထမပါဒဝရတိကပါတယ်။ သတုပါရိသုတ်တိဒီလိုက်ဝါဝိနည်းနဲ့ဟောအပ်တော်ဒီလိုက်ဒီနေ့မှာဒီကဒီလိုက်ဟောပါတယ်။သမာဓိတို့ပညာတို့လည်းပါတော့ပါတယ်။သို့တော်ဒီလိုက်များပါဘူး။ဒီလက်သတုပါရိသုတ်တိဒီလိုက်ဝါဝိနည်းနဲ့ဟောအပ်တော်ဒီလိုက်ဒီနေ့ကနန်းဒီလိုက်ဒီကမှာဒီဘက်ကတည်းက လွန်ကျူးခြင်းဤစံကျင်ပေရဖြစ်ကြောင်းဒီလွန်ကျူးခြင်းစံကျင်ပေရဖြစ်ကြောင်းဝိညာဉ်ဤသိအပ်တော်သည်။ဒါပကရရှိခြင်းကြောင့်အဲဒီကြောင့်လည်းရတယ်။ဒါတို့တို့ပဲပြရမှာလား။ဝိလေသနံကိလေသာရိဝါကံကိလေသာရိဝိသကမပတိပေကတ္တလွန်ကျူးခြင်းဤစံကျင်ပေရဖြစ်ကြောင်းဒီပဒမာတရားနည်း ဒီကတည်းကတော့ဒီဟဲ့လားသုတ်တံတ္တပိဋကတိုက်လက်ခက်ကိလေသာနံကိလေသာတို့ဤကိုယ်ကံကိလေသာမပေးရတော့ဟုတ်တယ်တော့ကိလေသာအားလုံးကံကမ္မပဋ္ဌာန်းဖြင့်ရောင်ရောင်မရောင်ရောင်ကိလေသာအားလုံးဆိုင်ကိလေသာတွေဝါကံကိလေသာတွေဖြစ်တော့ဝိနည်းမှာပေးရနော် ဣတိသနံကိလေသာထို့ဣပရိယုဌာနပါဏံပရိယုဌာနကကုံစီရပါလေဗျာဥဌာနကတည်တာပါဗျာကုံစီရတည်ခြင်းဘာကုံတာလဲကုသိုလ်ဖြစ်ခြင်းရဲ့အခွင့်ကိုကုံစီတာအခွင့်မပေးခြင်းဤအစွမ်းဖြင့်တည်တယ်နော်စိတ်၌ကုသိုလ်ဖြစ်ခြင်းကိုကုံစီခြင်းကို ဒိဋ္ဌိကုသိုလ်ဖြစ်ခြင်းကိုကုံစီခြင်းလို့ရပရိယတ္ထ
ती जेंगो पे जेंगो ती जेंगो आ उठाना वाला था पे जेंगो आपको हम पे जी ऐसा नहीं सही नहीं कुछ अच्छे चीज़ सही नहीं कुछ अच्छे चीज़ वो कुछ अच्छे चीज़ वो कोंगे ती जेंगो पे जेंगो आपको हम पे जी ऐसा नहीं सही नहीं कुछ अच्छे चीज़ आपको हम ကိုယ်တို့ချင်းရဲ့အခွင့်ကိုကိုယ်တို့ချင်းပဲရရောက်ပြန်ပေးတာစိတ်နဲ့ကိုယ်တို့ချင်းဒီအခွင့်ကိုကုန်စေတဲ့တီးချင်းကိုပယ်ခြင်းကိုဝါထကျွာခြင်းကိုပယ်ခြင်းကိုဝါပယ်ချောင်းပယ်ချောင်းဒီရောက်တရားကိုအဲ့ဒါဟုတ်လားဒီလေသာနံကိလေသာတို့ပြုတ်ထဏဘာနာအခွင့်မပေးခြင်းဆိုရင်စိတ်နဲ့ကိုယ်တို့ချင်းကိုကုန်စေ ဒီရင်ကိုပယ်ခြင်းကိုဝါပယ်ကြောင့်ဒီတော့တရားကိုဝါထကြွခြင်းကိုပယ်ခြင်းဝါထကြွခြင်းကိုပယ်ခြင်းဒီတော့တရားကိုဟုတ်တယ်ဟောတော်မူအပ်ပြီကတ္တမပဲရောက်နေလက်ညာတို့ကဟိတ်တယ်တမရိသဇံတမရိသံတမရိဝါတုတ်တန်နဲ့ဟောရတော့တမရိဒီဆိုင်လည်းမဟုတ်တော့ဘူးအလုံးခဏိကလည်းအလုံးဆိုင်ပါတယ်နော် အာသုတ်တန်နဲ့ဟောတာသမာဓိလက်ခက်ကိလေသာနဲ့ကိလေသာတို့ရေဘုရားဌာနတိပက္ခတအခွင့်မပေးခြင်းအစံပြန်စိတ်နဲ့ကုသိုလ်ဖြစ်ခြင်းအခွင့်ကိုကုန်စေတည်ခြင်းရေစံပြန်ပြီးဖြစ်ကြသည်ဘာထကြွခြင်းဤစံပြန်ပေးခြင်းကြောင့်ဒီဒီမှာဒီလိုပြီးတယ်မှာပြီးတော့လည်းကိလေသာနဲ့ကိလေသာတို့လက်ခက်မြတ်ရဘာနဲ့ အနုကအနုကသာရဏလိပ္ပာဓမ္မေဆိုကံကဒုတိယဆိုကံကဟုတ်လားလေယပတ္တောအကြောင်းကိုရရဖြစ်ခြင်းကိုပယ်ခြင်းကိုအနုပြပတ္တောအကြောင်းကိုရရတယ်ဖြစ်ခြင်းလေယပတ္တောအကြောင်းကိုရရဖြစ်ခြင်းကိုပယ်ခြင်းကိုဝါအစဉ်ကိန်းခြင်းကိုပယ်ခြင်းကိုအနုအစဉ်တရားတိကကိန်းတာဝါအစဉ်ကိန်းခြင်းကိုပယ်ခြင်းကိုဟုတ်တာဟောတော်မူအပ်ပြီကတ္တမပဲရောက်နေ ပညာရမက်ပညာလေးဒါတော့အထွက်အထိပ်ပြီလားနော်မက်ပညာကြီးအထွက်အထိပ်ပြီလားမနောဥဒ္ဒေနာပညာလည်းပဲဆင်းပြဲဆင်းပြဲမှုတရားကိုတွေးမှာဖြိုးတယ်လည်းသာပြီးလေသာတယ်ဆိုတာအစိတ်ပင်နဲ့တူတယ်နော်အစိတ်ပင်နဲ့တူတယ်အစိတ်ပင်ကိုအကန့်နဲ့အခက်တည်းခုတ်ဖြတ်လိုက်တယ်ဗျာအာစိတ်ပင်ကမကောင်းဘူးအံပြဲပြီးလေ စိတ်ကိုခုမှပြင်းမဲ့အကန့်နဲ့အခက်တွေခုတ်တာအဲ့ဒါကတိလအစိတ်တွေအကန့်နဲ့တွေ့ဖို့ခုတ်ခြင်းနဲ့တွေ့တာကတိလအကန့်နဲ့ခုတ်လိုက်တော့မုတ်တူကြတယ်ဗျမုတ်တူတခါလဲမီးရှုပ်ဒီရုပ်မှာရှိတဲ့မုတ်တူကိုလုံးမီးရှုပ်အဲ့ဒါကဓမ္မရည်နဲ့တွေ့တယ်ဓမ္မရည်ကမုတ်တူကိုမီးရှုပ်တယ် မုတ်တော်မိရောတော်ဒီမှာရေတောင်းမြေတော်အမြစ်တရားရှိသေးတယ်ရအမြစ်ရှိရင်ပင်ပေါင်းပါရအဲ့ဒီအမြစ်တွေပေါ်ဒီတူဆောက်တူဆောက်ပြီးတော့အမြင်ကအကုန်လုံးရေတောင်းမြေကိုဆက်နှုတ်ရအမြစ်တွေပါကြွတ်ထပြီးကောင်းပြီးဆက်မှာဟောဒီအစိတ်ပြန်တည်ပြီလို့ပြောကြတယ်အကန့်ကခုတ်လို့လည်းစိတ်ပြန်တည်သေးဘူး မဟုတ်တော့ဘူးမီးရှုပ်ပြီးရောလည်းပဲအစိတ်ပဲမတည်သေးဘူးတင်မှာအမြင့်ရှိသေးတယ်မြေကြီးတူးစားပြီးတော့မှအမြင့်တွေကိုရေတောင်းမြေကြီးကိုလို့ဆက်နှုတ်ပြလိုက်တာမှဒီအစိတ်ပင်တော့တည်ပြီလို့ပြောလိုက်ရတယ်တိလိုက်ကအကန့်အသတ်ကိုခုတ်တာနဲ့တူးတယ်ဓမ္မရည်ကမဟုတ်တော့ဘူးမီးရှုပ်တာနဲ့တူးတယ်ပညာကရေတောင်းမြေကိုတူးဆိုတာနဲ့တူးတယ် ရုပ်နာမ်တွေမှာတွေ့မြင်တဲ့ကိလေသာတွေပါဝိပဿနာဉာဏ်နဲ့အစိတ်ကြောင့်ဆင်းရဲငြိမ်းရတယ်တူးဆွတ်ဖြိုးတို့ပြရဝိပဿနာပွားတာကဘုမရုပ်နာမ်မှာအမြဲတွဲနေကြတယ်မျိုးမပြုတ်တဲ့ကိလေသာတွေမျိုးပြုတ်အရေးပြုတ်ပါရေတောက်မြေပါကျွတ်ထွက်သွားအောင်ရှုံနာပွားများတာ မြေပညာရောက်နှစ်ပါးပြောလို့တော့မလဲရမြေပညာရောက်ပြီဆိုတော့အနုတ္တိယကိလေသာပြတ်ပြီပေါ့ဗျာဟုတ်လား
ဒီမေပညာပါရောရတယ်ဘုရားတရားရောရတာအဲတော့ဒိဋ္ဌာသုံးပါးကထက်လို့ရှိတယ်နော်အစိတ်ပင်ရဲ့အကန့်အထွက်တွေကိုဖုံးတာဒီလောက်ကိုဖြည့်တာအစိတ်ပင်ရဲ့အကန့်အထွက်တွေခုတ်တာနဲ့တူတယ်တမာတိဘွားလည်းကမုတ်တော်မိရှုတာနဲ့တူတယ်ဘဝတနာဘွားလည်းကရေတောင်းမြေတွေကိုတူဆွာတာနဲ့တူတယ်တူဆွာဖြတ်တောက်တာနဲ့တူတယ်ဒီတော့မှာကိလေသာအစိတ်ပင်သေးပြီလို့ပြောလို့ရတယ်။နောက်ဝိပဿနာလည်းအထောက်ပါသိတာတော့စုံမာရ။ဒီလားလည်းမလောက်သေးဘူးရ။ဓမ္မရင်းလည်းအထွက်အထည်မရောက်သေးဘူးရ။ဒီမှာဒီတော့မှကျမ်းကြီးတွေရ။ဝိပဿနာပညာတော်ပွားမှဒီအစိတ်ပင်ကိုအပြည့်ရှင်းနိုင်ပါရဲ့။ကြပါလား။နုတ်တရားပါနံတင်ညာရရတုသာမုရဝုသုမံဟာတိသောတိလာယိယေတိဥသောဘုမာတဝါဒီဒီမဟာနာတိယေတိဥသောဘုမာဝုသုမံဒုညာမိတတိဥဒီပိတကဏာကိလေသာနံကိလေသာတို့ဤဘာနံကိလေသာတို့ဤဒီဒီကမဒီဒီကမပရိပကဏာဝိတေကမဘာနံကိလေသာနံကရှိကဝိတေကမဘာနံကဝိတေကမလည်းစတဲ့နဂဝိတေကမပြိဖြစ်ကတဝိတေကမလည်းစတဲ့မြင့်စီမလဲနေရှိရရှိသက်သက်လို့ကိလေသာနံကိလေသာတို့ဤဘာကံကိလေသာတို့ဤဝိတေကမဘာနံလွန်ကျူးခြင်းကိုပဲခြင်းကိုဘာလွန်ကျူးခြင်းကိုပဲကြောင့်တရားကိုဘုရားဟောတော်မူပြီကတ္တမပဲကြောင့်ဤသီလသာသူပါရိသောတိသီလဤဘာဝိနိနေဟောသောသီလဤကိလေသာနံကိလေသာတို့ဤဘာကံကိလေသာတို့ဤဝိတေကမဝိတေကမပฏิပက္ခတာဉာဏ်ကျူးခြင်းဤသတိပဲဤပြေကြောင်းသည်သောဒနာပိတကေသောဒံပိတက၌ကိလေသာနံကိလေသာတို့ဤကိလေသာနံကိလေသာတို့ဤပရိယုဒ္ဓနံဗဟာနံအခွင့်ပေးခြင်းဤအတွက်ဖြင့်စိတ်ဓာတ်ကုသိုလ်ခြင်းဤအခွင့်ကိုပုံသေး၍ဤခြင်းဘူပဲခြင်းဘူသာထားကြခြင်းဘူဘာထားဘာထားကြခြင်းဘူပဲခြင်းဘူဟုတ်တာဟုတ်တာလက်ကဲဆီဟုတ်တာလက်ကဲဟောတော်မူအပ်ပြီကာသမာပဲကြောင်းဒီသမာရိသာဓမ္မာရိဘာတို့တဏဟောတော်ဓမ္မာရိဒီယုဒ္ဓနာဒီလေသာနာဒီလေသာနာဒီလေသာတို့ဤသီယုဒ္ဓနာပဝိယုဒ္ဓနာပฏิပက္ခတာအဘိဝေဒီယသံဖြင့်စိတ်နာကုသိုလ်ဖြစ်ခြင်းအခွင့်ကိုပုံသေးပြီးဤခြင်းဤခြင်းဤဖြစ်ကြောင်းဒီအာကျင်ပဲဤခြင်းဤတည်းပဲဧဤခြင်းဤတည်းပဲဤဖြစ်ကြောင်းဒီအာထာကြခြင်းအာထာကြခြင်းဤတည်းပဲဤဖြစ်ကြောင်းဒီဒီဓမ္မပိတကေဒီဓမ္မပိတက၌သီလနာနသီလတော်တို့ဤဒုတိယမဟာနံပြောပတ်သောအကြောင်းကိုရ၍ဖြစ်ခြင်းကိုပဲခြင်းကိုဟာစီပင်းခြင်းကိုပဲခြင်းကိုဟောတံဟောတော်မူသည်ကတ္တမပဲကြောင့်ဒီပညာယမပညာဤပြိလေသာနံဟောဗိဓမ္မာနံဟောသောပညာဤဟာဗိဓမ္မာနံဟောသောပညာဤဥပဒနာပညာသတိပေါ့ဒုတိယနံတရားတွေကိုပိုင်းခြားပြတာမနဥပဒနာအတွက်ပဲကဟာဗိဓမ္မာနံဟောသောမပညာဤဟဲ့ဟာဗိဓမ္မာနံဟောသောပညာဤကိလေသာနမိလေသာတို့ဤလူတရားပฏิပက္ခတာပြောပတ်သောအကြောင်းကိုရ၍ဖြစ်ခြင်းဤသံဒီပဲဤပြေကြောင်းဒီဟောစင်ပင်းကြီးမူပဲခြင်းဟေးဟေးစင်ပင်းချင်းဤပါပဲဟောစင်ပင်းစင်ပင်းကြီးဤသံဒီပဲဤပြေကြောင်းဒီဟေးဟုတ်တယ်ဟုတ်ဟုတ်တယ်ဟဲ့နာဘလေသိသောသိခာယိအခြေတိဟုသောသိသောသိခာယိအခြေတိဟုသောဘုမရဝါဒီနိဗ္ဗာဏိအခြေတိဟုသောဘုရားဟုသောဝိနိယပိရိကေဝိနိပိရိက၌ကိလေသာနံကိလေသာတို့၏ဘာကံကိလေသာတို့၏ဒုတိယဘာနံလွန်ကျူးခြင်းကိုပယ်ခြင်းကိုဘုဒ္ဓံဟောတော်လွန်ကျူးခြင်းကိုပယ်ချောင်းတရားကိုအောက်ကလည်းဒီလိုပဲဘာနာပယ်ခြင်းပယ်ချောင်းတရားဒီလိုကြီးပဲဘာလွန်ကျူးခြင်းကိုပယ်ချောင်းတရားကို
ဖြစ်ကြောင်းဒီဝါသင်ခြင်းကြီးသင်ခြင်းပဲဖြစ်ကြောင်းဒီဝိဓမ္မာမိတ္တေဝိဓမ္မာမိတ္တကနာဣဒံအဂိနေသာတို့ဤအလုံးမြတ်ဘာနံမြောပသောကြောင့်ကိုရရဖြစ်ခြင်းကိုပဲခြင်းကိုပဲခြင်းကိုဘုဒ္ဓဟောတော်မူသည်ကသမာမိတ္တေဝိဓမ္မာမိတ္တကနာဣဒံအဂိနေသာတို့ဤအလုံးမြတ်ဘာနံမြောတာဗျာဒါဖြေအောင်လို့ဒီရဲ့အတိတော်တွေကတော့မဟုတ်လေပါအတွက်အကိုရအောင်မဟုတ်ပါဘူးဗျာတကယ်ကိုတည်းကျ
ကျန်တော့နိုင်တဲ့အဆင့်ရောက်ပါလေအာကိုရမပါရဒီကိတာအနိုင်ရောလဲကျင့်ပါဘူးတတိယနဲ့နိုင်နာမမဟုတ်ပဲနော်ဟုတ်လားအဲ့ဒါဆိုရနာမောတိနာမောတိလက္ခဏံဘာငါအဒီဝဇ္ဇမပြန်နေရနော်ကရိယာပုဂ္ဂိုလ်ဟေလုတ်တဲ့ခြင်းတံပံကတမျိုးတော့ဣတိနောဟိကိုဆောင်းမြဲဆုံးတံပံကတမျိုးတော့မရှိကြလို့မရဘူးတော့ဣတိနောဟိကိုဆောင်းတဲ့ခါဣဋ္ဌသူ့ရဲ့အနဲ့ပါသွားတယ်เนาะဒါကြောင့်ကမ္မဋ္ဌာန်းဖြေလို့မရဘူးเนาะတတိပုဇာနဲ့ကတ္တဋ္ဌာန်းလည်းဖြေရတယ်เนาะအတ္တဋ္ဌာန်းဖြေလို့ရတယ်ရင်ကြည့်ပါဦးတာတိတာဖြစ်ရင်တာမန်ခံတဲ့အခါမှာတေရေတွေမခံဘဲနဲ့အစွဲရောဝိတေသနာရောပြည့်ပြည့်စုံစုံခဲ့ရမှာတာမန်ခံတေကိုတေတံတေနငါပတုလေတတ္တာတတ္တာကဘယ်လိုတတ္တဝါမျိုးလဲပစုကပရဒဏံတေတံတတ္တာလံတော့ဝိတေသနာရောဒီတရားအစွဲရောပြည့်ပြည့်စုံစုံတော်ပြီးတော့သံပါန်ခံရတယ်လို့တကူရရင်အောက်ကလားအားလုံးရတယ်လားသာတိတာဟုသာတိတတာဟုဟိဗျာပါမိကရိယာကိုဝိပုလို့မူကရိယာကိုဝိပုလို့မူဒုက္ခသံဃာကတာကသံပြတ္တဝါကတာမူကတာလူကမူလဘုရားတော်တရားနည်းဤသာတိတာဒီကောင်းကရိယာဖြစ်ပါသည်ဘုံကောင်းကရိယာဤကံကမသူရာပနာနာဟုတ်ပြီဒါသံပါန်ခံရတာလက်ခံရတယ်တရားရှိတယ်ဒီလိုပြောဖို့ဝိတံဃာတိတိတိဆိုကြောင့်ဒီဟုတေသံဘုကဒီဟုကံဘုကအဲဘယ်လိုဘယ်လိုအမျိုးအစားလဲပါဠိလည်းသိအောင်လို့ကြီးရပုရာပရာဒဝိကေသနာပေါ်ရောတတ္တံတဲ့ဝိဒိတရားပေါ်ရောဆက်လို့ပြောသမခံလိုက်ပေါ်သွားတယ်ဒီဟုကဘုကပုရာပရာဒနဲ့တတ္တနဲ့တေသပုရာပရာဒနဲ့တိတံတတနာဟုသမဂါပါမိဘာဝသမဂါဘာဝသမဂါသာတိဒါနတိသာတိဒါနတိတော့ဝါယောဘာဝယိမိသရာပိသရာကကံတတိအေးကံနေစာဆိုင်ရင်လေတံပံကံနှမျိုးဆိုင်ရုံပေါ်ဟုတ်လားတံပံကံနှမျိုးဆိုင်ရုံပေါ်တန်လို့ပါဆွတ်တော့သာတိဒါဟုသာတိတတဝေပြပါမိဒီအဘောမျိုးလုံးမလို့သာငရကံမှာပြည့်တတ်သောကတော်မူကတော်ယူကံကဘုသောတော်တရားနည်းကြီးသာတိတာဒီကောင်းကြီးအားဖြင့်ပါသည်ဒေါကံဝိရိယဤကံကတေဒီတို့ကြောင့်ဒီဥသောကံကိုအစုရာပရာဒနံဒေတာတတနံဟုသမဂယပါမိဘဝသမံကသာတိတာနံဒီသာတိတာဟုသောဝါယဘုဤဝိသရာပိသရာကကံတတိဟုတ်ပြီသာသပြသမတိသံသုရပရာဒနာတိတံတံပရာဒနာတိတံတံကတို့ဤဝေနဘေသောကြောင့်အာတိတတံသောဘောဘုဝေအာတိတတံသောဘောဘုဝေသဒ္ဓဟုသောသဒ္ဓပစ္စည်းဟုသောဘာယရ၌တံပံတတိမနာသဒ္ဓပစ္စည်းဟုသောဘာယရကတံပံဒီတတိပိပိဇာဟိတံဒီသုရာပရာဒနာတိတံတတံကသူဘုရားနာမည်သောကြောင့်သာတိတတောသောဘောင်းဘုဝေသာတိတဟုသောအတ္တဘုဒ္ဓသိ၌ကံမဝိဇ္ဇာဟုတ်ပြည့်ကံမဘုံရေဝိဇ္ဇာသာတိတဟုသောအတ္တဘုဒ္ဓသိကကံမိကံမိလင်္ကာငယ်ဘာလကပြိပဇာကြီးပုံတည်းလေဗျာကံမိကံကံအခုရှိရမလားဘောရေပါဘုရားဟုတ်လားအဲ့လားလားသာတိတာဒီမှာဣတိနောဟိကိုဆောင်ရေတဲ့ဣတိနောဟိကိုဆောင်တော့တတ္တမနောဟိကိုဆောင်သူအောင်အနစ်ကြံတတ္တမဟုဟိဤဖို့ဆွေဆုံးမြေထုံစံဟိဖို့သရာယတ္တမအကျင့်ကြောင့်သာတိတာဆုံးမတော်မူအကုန်ပြီးဣတ္တမတောသူဆုံးမအဲ့ရာဤအဖြစ်ကြောင့်ရာထျောက်သွားတယ်ညာပါလာလို့တတ်တော့တာဖြစ်တာနော်။ဟုတ်။
ඉදි නෝට තමාවූ ඉදිදාතමා ඉති නෝහෙ වූ සම්බන්ධ ඒ නෝට තමා මොකෝ ඉදි ගත තමා දෙන එක ඉදි නෝ ඉදනවා ඉදිදාතමා ඉදනමා ඉදි කොට තමා කොලේද ඉදි නෝ ඉදිදාතමා යහපරාණ නාදීදාදා වූ හේ ගුණෝ වාමි හරි ไอ้ดาดิอาคริยาอิมกฤติมังคณะไกดังกังนะติอุโรณียานิยะกีนาปราณันตาติดาดาวโพเรติโพธิอุโรณัมมัคคิยานาไสบาติครับโพธิกานาวริยาติโกกาวริยายังกาปะทะมันติอ๋อเป้เหตุมาปะทะมะโหยาละชงมายาละวินิเนาะชงมาอะดาละตัตวะนี้ก็ดอกล่ะใช่มั้ยโหจองปะทะมังกู ธรรมดาภูตังงามาติอาตมังกาธรรมราณตาติตตาติตตาติยะยะราณตาติดาอุโรวายวะโกอิวิสระติยะราคาตะนะติเอตะติตุตะอะเนกัตตะนะเกดะวะระมะนะตะตะราณตาติตตาสมิหาโลกา ဘုရားရှင်တော့သုံးပါအဲ့ဒါကတ္တဝါရရမှာကိုအခုအပ်ကိုရတာမဟုတ်ဘူးရာဖြစ်တဲ့ဝိနည်းကိုရတာအဲ့ဒါတော့ရာတော့လည်းပြောတာကတ္တအနေနဲ့ဖြစ်တာတော့အဲ့ဒါမျိုးနေမရှိမလဲခြင်းတော့တစ်နေရာမှာတိတိစာချပြည့်စုံပြည့်စုံနေနေလေနှလုံးသားတဲ့တုံးတတ်တဲ့ဆင်ခြင်တဲ့ဆုံးဖြတ်တာမှာအခြားအခြားနေရာတွေမှာဘယ်နေရာလာလာလို့တက်ကြနေတာဆရာလည်းမှာ นี้สนิทเกรียดรู้ปิ๊ดออกมาลงอย่างกันอ่ะแต่ไอ้กูมาพี่แกเนี่ยอดันบ่รู้ใส่อะไรมาเนาะเลิกละถ้าได้เอาหนีๆปิ๊ดออกมาพี่แกรู้ล่ะจริงๆเออยาเนาะสัสสะปยาออกมาจะสับเปล่านะนาวราณะนาติสัมมาทากาอีเวนะเวโดจอ ธรรมราณะนาติดาดาวโกบังโพเวตะนาวิริยุโดมายะราณายสัมมันตะนิพพานาตะนาวิริยุโดมายะราณะนาปิตะนิพพิสัยอิธรรมังกาโกวิณะเมโรจอมัตตะธรรมะตะปะทะมะโมกุธรรมะกาโกวิณะเมโรจอโอ้เวโกวิณะกะตะวะสุนะมะนะมะสนะมะนากาติเวนะเมโรจอธรรมราณะนาติดาดาวโกบังโพเว นาบราณะนาติดาโกธรรมราณะนาติดาโกเวนาบราณะนาติดาโกอันตระโพธิเสนายะดาโตเนวิสสานาบราณะนาติดาโกอันตระโพธิเสกากัตติเถเนภะคะวิเวสสัยเอ้อะกะลิปารานิโลกัตตะโลโปรเลยะมะเมเยติขึ้นมาแล้วล่ะยายาอย่านอกเลยเอ้ยขึ้นมาด้วยกันแล้วล่ะ โอ้ตะโอ้ตะธรรมขันธ์นั้นน่ะโอ้ตะธรรมขันธ์นั้นว่าเสยที่โหชินเป็นมาแท้ๆแท้อัตถาก็ไปเลยเตะแท้ยาก็ไปเลยก้าวขึ้นมาแท้อัตถาก็อเนอโจแท้ยาก็ปิฏกะก็ต้องตามปิฏกะเอ้อะไรไม่รู้แล้วกูแล้วยาไม่ป่าแล้ว ยาก็ที่กรณะเนี่ยตัวติเนี่ยที่กรณะก็บหุติกรณะเนี่ยอลาสุตัวติเนี่ยแล้วอย่างตัวตริกุตตะอะนี่กัตตะอเนบ่ใช่อ่ะตะนี้ครับเปรียบว่าอย่างลุกขึ้นมาไอ้แต่ตาติดาตาติดาโกตาตาตาติดาโกตาติดาดาอุเวมยะบามีปริยาโกเอตุโลมุโลโกตังกะนะกังกัญญะตวะกะราวมุนะยุกังมุกะโมทาวตะริยะเนี่ยนี่ ตาดีดาดีตองกริยาวิบาดีโกกาองกริยายังกาตัตตาดีวิเดรณะนี่ว่าแล้วแหละวิเดรณะนี่ก็ตัตตาก็เป็นตัตตวะแล้ววินิยะตัตตวะนี่ดูเลยตัตตวะเราตัตตวะนี้แหละอภิมัมมะแลตัตตวะเวสงมาละเวตุฏฐะแลตัตตวะเวสงมาละเวปุญญีมาแลตัตตวะเวคือเป็นตัตตวะแล้วโนสาติดูโหเนาะ ဒီနေ့မှာဆုံးမခံရတဲ့တတ္တဝါကအပြင်းများတဲ့တတ္တဝါတွေ။ဥဒ္ဓမာဆုံးမခံရတဲ့တတ္တဝါကများသောအလိုအနုတရားစေရအလိုရှိတဲ့နှလုံးသွင်းရှိတဲ့တတ္တဝါတွေဒီမှာမှကြတော့
ငါငါဥစ္စာလို့အမှတ်ရှိကြတယ်တတဝရီအဲအနုဆတ်တို့ဟုတ်လားဒါမှခဏကတတနာလို့တောင်းမှခဏနဲ့ဝိဒေသနာပါမတေတဘောကပေါ်တော့မှာလေအဲ့လိုသတ္တတိမလုံးနဲ့လေဝိဒေသနာပေါ်တယ်လို့ဘောမလည်းတတ္တိတိတိုင်းပါလေအဲ့ဒီဆုံးမဲ့ဒီဝိဒေသနာနဲ့ပြောရစ်ဆက်သတိတာဤကရဏဟုတ်တယ်နေကိသတရာဥတရာသရိယာဒီမောဒီကာတတာဒီဟုတ်ပြီဘုရားနေကိသတရာဥတရာသရိယာဒီမောဒီကာတတာဟောဘုဟုခံဘုဟုတတာဟောကံဘုဟုနေကိသတရာဥတရာသရိယာဒီမောဒီကာနံတတာနံဟုသံဃာဘာမိဟုတ်ပြီအာသံဃာသတိတာနံဟုဒီဟုတ်ပြီသတိတော်သောဝါယဝကိုယဉ်ကျေးတဲ့အပြည့်အစုံကာကန္တတိဟုတ်တယ်သုံးပါခံရတာဒီတတ္တဝါတွေရယ်သုံးပါအဲသုံးပါခံရတာတတ္တဝါဒီကာနိဘေဘယ်ရောက်မှာပါလဲညမပါတော့တတ္တဘယ်ရောက်တန်စီဖြစ်ရတော့ဘာယောဘုရားကျေးတော်ကာနသိတတ်တော်ဒီကဲဤဒီနာဟိကိုဆောက်ပါဦးဤဒီနာဤဒီနာသမာဓာတုရောလံနာမနောမသာတိတာဟုဟေကိုသောပါမိဟုတ်တယ်ဒေသရိယကရိယာဤမဂရိမင်္ဂရကံဤသမဂံမြတ်တုသောတရားနှင့်ဤနာမနောမသာတိတာဟုသောဟေသည်ဘုဒ္ဓတိဟုသောလမ္မကရိယာ၌ဆက်ပါသည်ဘုဒ္ဓတိကငောင်းကရိယာဤဘုကံဝရိယဤကံကဒုတိယံဤကိုကြောင့်ဒုတိယဒုတိယံသောကံပုဂ္ဂိုလ်ဒုတိယသာဟုသမဂံပါမိဘာဝတရံကနာမနောမသာတိတတာဒီသာလောဘသာတိတာဟုသောဝါယဘကိုဤဤသရာပိစ္ဆရာကကတာတိအဲအကလေးပါလာနေကတ္တလို့ပြောရမှာဒီမှာအာနာပါဠိချင်းချင်းတွေ့နေတယ်နော်အတ္တိဆုံးတတ်မှာဟုတ်တယ်ရှာအဲ့ညာညာရောက်လို့ဆိုကတ္တမယ်လို့ဖြစ်လာတာအဲ့ဒါဆက်ဆက်ပုံတွေ့ဘူးပဲကာကာနာဝကြဆုံးသာတိတာဟုသတိတတဝိညာပါမိကိရိယာကိုဝိပုလို့မူဒုဗ္ဗတမံကတကံမဖြစ်တတ်သောသာဝုမနာကံကံမှုသာသောနိယမိအိသတိတာတိကောင်းတိယဖြစ်ပါသည်သောဘဒုက္ခောတိယဤကံကနမမာတိတိနောတတာတိဟောကြောင့်နမမာတိတိနောတတာသောသံဃောကိုနမမာတိနမမာတိတိနေသတ္တနံဓမ္မကံပါမိဟောဤတေနိနံသတ္တနံဘာသမံကသာတိတာနံဒီသာတိတာဟောဘဝယောကိုယိကိသရာပိစ္ဆရာကကန္တတိဟောဤဘာဘာဘာလို့ဆိုဘာသုံးပါးကုန်သောဘာငါဥစ္စာမသမာကုန်သောဘာငါလို့ဇာလို့မရှိတော့အထင်ကြီးကုန်သောဘာငါငါတော်မတ်ဒီကြီးကြီးကုန်သောတတဝါဒီတတဝါတို့ဒီဟူသောကံတည်းဒီဒီအရေကိုတောင်းမယ်ဒီဒီကိုဣတိတတမယထာတမသာတိတတာဟုထေကိုသောပါမိသေကြရိယာကရိယာဤပုရိမကရကံဤတမကံတည်းသောနိယဉ္စီထာတမသာတိတတာဟုသောဧတိဘုဒ္ဓတိဟုသောဒီမဲ့ဒီတိုင်းရပါလျာလမ်းပါလို့မရဘူးဒီလိုတော့ဒီလိုတော့ပြရားနိုင်ဆိုင်ပါလေ။ဟုတ်ပြီဆိုင်ဆိုပြီဘောဟာ။ဘုန်းတိဘုသောဆိုင်ဆိုပြီဘောဟာ။ဟောတိဒီနာဘုန်းတိဆိုင်ဟာ။ဘုန်းတိဘုသောပြရားနိုင်ဆိုင်ပါလေ။ဘုန်းတိကကောင်းပြရားသည်ဘုကံဥရိယာဤကံကတတိယံသည်ဘုသောတတိယံသောကဘုဂ္ဂိုလ်တတိယသာဟုသမဏံပါမိ။ဘဝတဏ္ဍာဓာဓမ္မဓာဓမ္မသာတိတသာတိတ္တာဒီဓာဓမ္မသာတိတောသောဝါယောကောဤဝိသရာပိစ္ဆရာကကတာနတိဟုတ်ပြီတခုရရအားလုံးပေးတယ်ကကာကြီးကိုနမနာလို့ဒီပါဘူးဟာကတိယောကိုအတိတ္တာဝေမြပါပြီကရိယာဝေဒုလုံးမူရောဘဒါမကရကံမပြစ်တတ်သောကရောင်းမူရာယူတော်ကဘုသာတော်ဒီအနေနီးတတိတတိတော်ဒီကောင်းကရိယာဖြစ်ပါသည်ထိုကောင်းကရိယာဤကံကသစ္စာတရာပြိပကဟုသောသံဝရသံဝရောဒီဟောကြောင့်သစ္စာတရာပြိပကဟုသောသံဝရသံဝရောသောကံဟုကို
တိတိနောလေးကိုဆောင်ကြည့်ပါတော့ခြေတော့ဖိုင်တယ်ကွာဒီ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 ကိုဒီဒီဒါဓမ္မာဒီဒီဒါဓမ္မာဂတိတတာဘုဝေကိုတော်ပါလေသေသရိယာမိသားယူပရိမန္တကံဣဓမ္မကံမြတ်တိဝံဉာဏ်ရင်ဒီသတိရတာတော်ဟေဒီဘုန်းတိကတော်လမ်းမကြီးရတိုင်းဆက်ပါသည်ဘုန်းတိကကောင်းပရိယာဣတိတတ္တမာလို့ဆိုရတယ်ဖြစ်ကြတယ်လို့ဆိုလို့မရဘူးကြည့်ကြတယ်တရားကြည့်ကြတယ်ဒီကတည်းကမပေါ့ဆရာသမားကြည့်ရတာတော့နေပြီဘုဒ္ဓတိဥတော်သမံကြည့်ရတိုင်းဆိုင်ပါသည်ဘုဒ္ဓတိကကံဩပရိယာတိဘုကံဩပရိယာတိဘုကံဩပရိယာယံကပထမတိတို့ကြောင့်ပထမဥတော်ကံပုဂ္ဂိုလ်ပထမသာဥဒ္ဓမံကားပါမိဘဝသမံကားဘဝသမံကားသတိတသတိတသမဂတိတသတိပတိတ္တာတိအေပတိတ္တောဘောယောကဘုဝိသရာပိစ္ဆရာကသဒ္ဒနတိဟောအာယံလို့ပြောတာလားဟောအာယံအပြည့်အစုံကတော့သံဝရပတိတ္တာပါလေဗောသံဝရပတိတ္တာနော်ကံကြဲလဲသမောရေထာသမန်ဘောသံဝရပတိတ္တာဆိုတာပထမဘောပထမသာလေသမတာဟောလားသံဃာသံဃာတို့ခေါ်တော်စီပါမဟာဒေါသသံဃာတို့ဟိတ်ပင်တင်သောပုဂ္ဂိုလ်ဟိတ်ပင်တဲ့သံဃာသံဃာလောကအယက်ခေါတိတုံလေးနာမည်ဒီလင်္ကတ်ဆွေးညာမတာအယက်ခေါတိတုံလေးနာမည်ဒီလင်္ကတ်ဟုတ်ပါရဲ့ဟောတော့ဒီပုဒ်ကြီးတို့ကမန္တရကမှာတော့ဥမာတော်ရင်ဖတ်တော့ဟိတ်တော့ဒီသံဃာတန်တော်ပါလေဟိတ်တော့ရုပ်နေတဲ့ပုံပဲတော့အရာတော့ဒီချက်လေးကနာမည်ဒီလင်္ကပြောလိုက်ပါပြီကွယ်မတက်တာပါနဲ့ဟဲ့အခုရေချင်းလေးကို
နဝနာတံဝရတံဝရတာဟုဝေမြပါမေတော်တော်လေးအားဆက်ရတာပြေပြန်တော့ပါလိမ့်ချာတော်တော်တော်ဒီကိစ္စလည်းအမေရှင်းပြလို့မေရှင်းရတယ်နဝနာတံဝရတာဟုဝေမြပါမေဘင်္ဂဘုမဟိတုပြန်သမတုံလျာသောတော်ဒီအနေကြီးခုခရဝဇေဝမာရောသာတံရောဟုတော်တုံလျာဘုဟုဘုရားကသာဇေဝဗန္ဒသာသာတံဝရသာဥဒ္ဓမကပါပြီဟုတ်ပြီဘောဓမံကသဝရသဝရသာတိဟုတ်ပါသဝရသဝရဟုသောဝါယဝဘုဤကိစ္စရာပြည့်စေရာကတာနတိဟုတ်ပါဗျာကတာနဲ့ဆိုဆောလေးဆက်တတ်ပြီဘောကကမ္မကမ္မဝိရကကမ္မကမ္မကိုဟဲ့တော့ပြန်တမ္မကမ္မစိတ်ဝင်စားဖို့ကောင်းတော့ဒါရစိတ်ဝင်စားမှလည်းရမယ်စိတ်ဝင်စားမရဘူးတဲ့နော်တော့ကမ္မကမ္မ၌ဟဲ့ကျင်တဲ့သောပုဂ္ဂိုလ်ဟဲ့ပြင်ပြီးတမ္မံဖြစ်တဲ့သောပုဂ္ဂိုလ်တမ္မံခံပြီးဘာဝယောဂရဲ့ပစ္စည်းအထောက်ဝိသတ်ထောက်ခေါ်ပြပါအနေဖြင့်နံပါတ်1အနေဖြင့်ဝတ္တိကံတော့ကမ္မကမ္မကထပ်ထပ်တာနော်ကမ္မကမ္မဝိရငဲ့တော့အမှုငဲ့တော့ကံကြည့်တော့ကံဒီကမ္မကမ္မမိတကယ်တော့လို့ပြောတာကမ္မကမ္မကထပ်ထားတာထပ်ထားဆိုတာအမှန်တော့ကမ္မကရှိရခုတဘောစီကဘာလို့လဲတောင်းတော့ညီးညီးတော့အဲ့ဒါလေးကိုကမ္မခံရလေးပါလေဆိုကမ္မကမ္မဝိရနဲ့ကမ္မကမ္မကိုကမ္မကမ္မကမ္မဝိရနာကမ္မကမ္မကိုကမ္မကမ္မတာဟုဟိမြားပါမေဟုတ်ပြီငင်္ဂဘုမငင်္ဂဘုမအဲ့လိုပြန်သမန်တော်ရသောတော်ဒီအနေကြီးငင်္ဂဘုငင်္ဂဘုပြေသောခုတကံစေဝမဟာတန်ဆာကမ္မဟုသောပုဂ္ဂိုလ်ဒီတော့ငင်္ဂဘုဘုခုတကံစေဝမဟာတန်ဆာအဲဥပမေယမှာပါဠိကမှာဥပမာနာမှာဘာလို့ပြောလဲဒါသမန္တမရိယာညလုံးနဲ့ခွင့်ကြည့်ပါရမလားသမ္မာဝတ္ထိတယ်နော်နံပါတ်1မှာလက်ပေးခဲ့တော့အဲ့လိုခေါ်ပေးခဲ့ခုတကံဇေဝဗန္ဒသာကမ္မဝတ္တဒုညပုဂ္ဂိုလ်ခုတကသာဇာဗန္ဒသာဇာဇေဝဇေဝခုတကသာဇေဝဗန္ဒသာဇာကမ္မသာဝုတမင်္ဂဗာမိဟောတမင်္ဂဟောတမင်္ဂကမ္မကမ္မသာတိကမ္မကမ္မဝဝါယောဘုဝိသရာဝိသရာကအကမ္မဟုတ်ကတ္တဇေဝကတာနာတိအဲပိုင်ဒီကောနော်ပိုင်ဟဲ့တမန်ခံပြပါဆိုလဲခံတတ်ပြီဆက်ဆက်ကြပါဆိုဆက်တတ်ပါလေရကက်ဖလာပလန်ဟဲ့ပြန်တဲ့တော့ပုဂ္ဂိုလ်ဟဲ့ပြန်တဲ့တမန်ခံတဲ့နေပုဂ္ဂိုလ်တမန်ခံပြီးဘဝရဲ့ဘဝကိုဆက်တော့ဆိုရပါဥပမေယမှာပါဠိသားလို့ဥပမာနာမှာအရာတော့ဘာမှမပေါ်တော့ဘူးနော်အဲ့ဒီတော့လေကောင်းတွေ့ခဲ့တယ်နော်ဘလာဘလာဝိယသံဝေတောတေတိကြည်တောတေတိဒီဘလာဘလာမိတဲ့တော့လည်းကအရခောက်ပါနာမည်တွဲပြီးပေးထားကြပါဗျာဘလာဘလာနဲ့ဟိတ်ပြင်းတဲ့ပုဂ္ဂိုလ်ဟိတ်ပြင်းဖြစ်တဲ့ပုဂ္ဂိုလ်သမကမာဘောရောပပစ္စေတော်လေးပေါ်ပြပါဘလာဘလာငူဘလာဘလတာဟုအိမ်များပါမေသင်္ဃဘုမေလိုဉာဏ်တမန်တော်များသောဘောဓိအနေအီတို့ရရပြေသောခုတကံဇေဝခုတကံဇေဝဗဟန္တံသာဖလံသောတို့ရရကိုခုတကသာဇေဝဗဟန္တသာသာဖလသာဥတ္တမကားပါမိဟုတ်ပြီကွာသမဏငါဖလဗဒဖလဗဒတာဒီဖလဗလဟုသောဘဝယောဂဘုဝိသရာပိစ္ဆတာကကတာနတိဟာဟာမေတောတေတိကြည်တောတေတိတိဟုသောကတ္တအနတ္တိမေတောတေတိကြည်တောတေတိတိဟုသောကတ္တအနတ္တိဒီလိုဆိုတော့ဆိုတော့ဝါဖလာဖလာမိသောမေတောတေတိကြည်တောတေတိတိဟုသောကတ္တအနတ္တိဖလာဖလာမိသောမေတောတေတိကြည်တောတေတိတိဟုသောကတ္တအနတ္တိဟုတ်ပြီနော်ဟုတ်ပြီအဲ့လိုအတွင်းနိုင်ပြီးတော့ဆင်းသာတရားန်စာကိုဘုရားအဓိကပုံပေါ်နော်ဒီစနစ်ပိုင်ပိုင်နိုင်နိုင်ရရှိဖို့ကအဓိကလေနုဒ္ဒတ္တကအဓိကလေဟုတ်လားကြာရင်ဖန်ရည်ပြောလာတယ်မလားဒါဟုတ်လားပြန်ပြောပါဦးဘလာဘလံဘလာဘလံကိုဘလာဘလတ္တာဟုဟိပြပါမေဒေဂဘုဗ္ဗာယိလုံပြန်သမတုံလျာသာဟုတော်ဒီအနည်းအကြီးတုံလျာပြေသောတုံလျာဖြစ်ထိုက်သောလို့ဆိုကိုယ်ဉာဏ်ဖြစ်တိုင်းသောခ
ုဒကံဒီဝမဟာတန်သာဖလံသောပုဖလံသောဒုံရပုဂ္ဂိုလ်ဟောတကသာဒီဝမဟာတန်သာသာဗလတဝုတမကပါမိဟောတမံကဖလဗလတဒီဖလဗလသောဘဝယောကုဤသရပိစ္ဆေတာကကတာတတိဟောဖလဖလမိသောဟာဖလဗလမိသောငေသောတတိဤသောတတိဤဟုသောကတာတတိဟောပေကဆံမကြာဟိတ်ဉာဏ်တင်းသူဟိတ်ဉာဏ်ဤသမဂမေဤဒီနောဟိကိုဆောင်းပြီးရမယ်သမဂမေကာကြီးဝါရရောက်ပြီဆိုဟောကိုပရိယောကိုကတိနာတော်ကိုဧချာပါမိပရိယောကိုဧတုလို့မတော်ကံမကတာကံမပြစ်တတ်သွားကတောကုကတာယူကံကံမောဘောမီယာနေတိပရိယောဒီကံဩပရိယပြစ်ပါမိဘုကံဩပရိယဤကံဟာသာဂာဒီပရိပကဟုတို့နာမရူပနာမရူပပိသိရောဒီတို့ကြောင့်ဘာဂာဒီပရိပကဘုသောနာမရူပပိသိရောကိုဘာဂာဒီပရိပကဘုတ္တသာနာမရူပပိသိရတာဟုဇမငါပါမိဟောပြီဘာသမံကပရိတ္တသာဒီဟောပြီပရိတော်ကိုဘောဓမာကိုဤဝိသတာပြည့်စရာကကံနဲ့ဒီကံနဲ့ပဲဗျာဥယောကြအကျုံးပါတော့ကံရဤဒီနော်ဤကိုဆောင်းလားဤဒီကိုဟိတ်ဆောင်းလိုက်ပါလေတော့ကံပုတ်နေတွေ့တာဆောင်းလိုက်ပါဒါမှအာကာရနဲ့ဘယ်ရတူကောင်ဤဒီနော်ဤဒီနော်ဤဒီနာမနာမရူပပရိစ္ဆေဒကတိတတ္တနာမရူပပရိစ္ဆေဒကတိတတ္တကိုဟိတ်ကိုတော့ပါပြီအဲဣဒ္ဓရာနာမရူပပရိစ္ဆေဒကတိတတ္တနေပြီးကြောနာမရူပပရိစ္ဆေဒကတိတတ္တနာမိုင်းချာနာမိုင်းချာဒုပန်းချာနာမိုင်းပန်းချာကိုဟောအဲရာဤဖြစ်ကြောင်းရာပြီးသွားတယ်အဲ့ဒီရာကြောင့်ကတ္တတိကလာရာရာရည်ပြေကြောင်းဤဒီနာဤဒီနာဤဒီနာနာမမဒရာပိစ္ဆရာကတိတာကိုဝိဘောပါတိဒေသရာပိယဤပရိမန္တရာကဤကံငါမြတိကိုဉာဏ်ဤဤနာမရူပပိစ္ဆရာကတိတတာကိုဟိတိဘုဒ္ဓတိဥဒ္ဓပရိယာနဆက်ပါသည်ဘုဒ္ဓတိကကောင်းပရိယာတိကိုကောင်းပရိယာဤကံကတတိယံတိကိုကြောင့်တတိယံဘောကပုဂ္ဂိုလ်တတိယသာဟုတမင်္ဂပါမိဘဝတမင်္ဂနာမရူပပိစ္ဆရာပတိတတတိနာမရူပပိစ္ဆရာတတိတဥဒ္ဓဘဝယောကဘုဒ္ဓသရာပိစ္ဆရာကတတာတတိဟုတ်ပြီကတ္တမဒီပါယသာသလဲရနော်ဒီဒီနောက်ဒီကိုဆောင်းတဲ့အခါကျတော့ရှာတဲ့ပါတော့တိထားတဲ့အနဲ့ပါတော့ကတ္တထားလို့ခြည်ရနော်ဒီလိုဝကြအတွင်းကြတန်တန်တယ်လို့ကမ္မထားလို့ခြည်ရနော်အဲ့ဒါမျက်စိမလဲနေနော်မျက်စိလဲနေကပိရေအတ္တတာလိနိနံပါတ်မာဗျာအတ္တသေးတာလိနိနံပါတ်မာပဋ္ဌာန္တလင်္ကခဏတဲ့ပဋ္ဌာန္တလင်္ကခဏကတ္တိယံဖြစ်လေပဋ္ဌာန္တလင်္ကခဏကာမဝေဒတတိယံအဲ့ဒါလည်းတတိယံကဒိဋ္ဌိံဘုဩတတိယံကိဋ္ဌံဘုဖြစ်ပြီပါလို့မြဲလေတတိယံကဒိဋ္ဌံဘုအန္တာကွယ်အန္တာအာဂရဏာလိင်္ဂရဏာဘဂုန်နေခိုင်းသေတာရိကံဟုတ်ပါလေကွာမြဲလေဟုတ်ပါလေအဟံဟံမသဗ္ဗနံဘုသဗ္ဗနံဘုအန္တာသဗ္ဗနံသဗ္ဗနံဘုအန္တာပါဇာတော့ပါအာဂရဏာဟုတ်ပါလေအမှားလာတာပါကွအာဂရဏာအာမိဂနာဝိမုအာရိသတာရုံဘုရားတိလေတိလေတာမအားဖြင့်ပြောရင်တပ်ပုံကိုတည်လေနော်ပုံဝင်နေဆိုင်နေကုလာပြည့်တဲ့နှပုံနေဆိုင်နေအရှိတို့ကိုကျင်းရလဲဆိုင်နေနော်
တိလေဣလေသဗ္ဗနံဘေသဗ္ဗနံဘေအဲ့ဒါလို့တဲ့မမလည်းသူလူပဲပေါ့တင်းကြီးတော့ရှင်လေတင်းကြီးတော့ကဒိဋ္ဌံကိုဒိဋ္ဌံကိုဘုံဘုံလေဟုတ်ဘာသာအန္တသဗ္ဗနံဘူအေးအာသာပါဆိုပဲတဗ္ဗနံဘူတင်းကြီးတော့တဗ္ဗနံဘူတော့မင်းပြင်းမကြီးကွာဟောမကြီးတော့ကဒိဋ္ဌံဘူဟာဤကာရဏဟောပါဘူဤကာရဏပါမင်းမလေးမဟုတ်ဘူးဒီတော့ကတင်းညာဧတေတံအဋ္ဌိတိတင်းကြီးတော့တင်းကြီးပါပဲကွယ်ရောပါရောပြကြတော့ဒီကိုဧရတပြကြတယ်ပြန်လာတင်းကြီးကွယ်ဤပစ္စည်းကွယ်ဤကာရဏကိုယ်လေးသဒ္ဒါရိကာဟာဟုတ်ပြီဟုတ်ပြီဟုတ်ပြီလွတ်တရမှာပါကွယ်အခဲရမယ်သဒ္ဒတိဒေတိပတိပိကဘုဒ္ဓသဒ္ဒတိရှင်းမယ်ထောက်ချက်နှစ်ပါဒီတတယာတိနုတိအဋ္ဌိအေကောတဲ့မှတ်တော့ဝိတတယာတိနုတိအဋ္ဌိအေကောဧကုဏဝိတတိကစပြီးတော့မှာနဝတိတံ90ဟောတဲ့တရားတံဣတိတေဧကောဒီပဲဝိတတယာတိနဝတိဣတိဧကောဟောဟာကြားတာမာသန္တိကသမဏံဘုဟောပြီဒီနေ့တတိပြောတာဟာသမဏံဘုဣဂရဏဣဂရဏဣတိတေဟောပြီဟာဟုတ်ကဲ့ဒိဋ္ဌိနဲ့ဒိဋ္ဌိနော်လေဟာအဋ္ဌိနဲ့ရပါဠိကဟုတ်ပါလားပြန်ကြည့်ပေါင်းပါဒုတတိကမဟာတတိကသမဏံဘုဣကာရဏအဋ္ဌိနဲ့ရဏာဠိကဟုတ်ပါနောက်ကဒိဋ္ဌိညာဒုတတိနောက်ကဒိဋ္ဌိညာဒိဋ္ဌိကကိဋ္ဌံဘုဣကာရဏဣကာရဏဣတိတေသဒ္ဒါဓိကာဟုတ်ပါဗျာဟုတ်ပါဗျာဟုတ်ပါဗျာဒီဒီဒီကုနီဘုဒ္ဓနာတို့ကထာတို့ဆိုတာတွေကတော့အဋ္ဌိကေညာဓိကမှတိပိတာပဲခက်ပါဘူးနော်ခက်ပါဘူးဧထပတိတော်ဒီနမရောဘပရိသီတာကထာတိဟုတ်စေဟော၆ဗျာ၆ဗျာအာလိုလေးနော်တဝက်ကြတော့ပေါ်လိုက်ရင်တော့ဟာလေးကဤလိုရတော့ပါရဲ့။အကကြီးဝကြ။အကြီးဝကြ။အာဘောကတောင်းနနာအရင်ဆုံးတောင်းနေတတ်ပါလေ။တောင်းနနာခွဲကြည့်ပါ။အဖွင့်ခံဘယ်တင်တဲ့အဖွင့်ကဘယ်ဟာလဲခွဲကြည့်ပါ။ယထာပရဒတ်သာသနာပုတ်တိအဖွင့်ခံတောင်းနေတတ်ပါပထမငါးစားပြီးတော့ဘာတိတာတိတံတော့ဘုကအဖွင့်တာဝရဏအဲ့လိုခွဲကြည့်ဟဲ့အဖွင့်ခံတောင်းနေကြပါကယထာပရဒသာသနံပထမငါးစားသာတိတာတိတံကအဖွင့်တာဝရဏပြေတော့ကိုယ်တော်ကတိုက်ဆိုင်ကြည့်ပါတဲ့တိုက်ဆိုင်လို့ထူးတာကအာဘောပါလေယထာပရဒဘယ်လိုခွင့်တယ်လဲသာသနာဘယ်လိုဖွင့်တယ်လဲဣဋ္ဌာရိပါဣဋ္ဌာယထာပရာဒံဣဋ္ဌာသာတိတာဣဋ္ဌာလေးပါလေနော်ယထာပရာဒံဣဋ္ဌာသာတိတာယထာပရာဒသာသနာဆိုတဲ့တောင်းနေတတ်ပါပို့ယထာပရာဒံဣဋ္ဌာသာတိတာလူကြီးဖြစ်တဲ့တောင်းနာကဒါပဲဗျာဣဋ္ဌာလေးပါတဲ့အတွက်ဣဋ္ဌာပါလို့ရှိရဲ့ပမတ်မှာဣဋ္ဌာပါရင်ဘောဂိဓမ္မပြောတာတတိမှာဣဋ္ဌာပါရင်အတ္တတိပြောတာကိမှာဣဋ္ဌာပါရင်ဒီကရဏသာရဏကိုပြောတာဒါဒီမှာသာသနာကိုဣဋ္ဌာလို့ခွင့်တာပါပဲဒီကရဏသာရဏလို့ပါလို့ပြောတာပါဒီကရဏသာရဏလို့တော့သာရဏတ္တဒီကရဏတ္တနောပြလဲရှင်းပယ်ဆက်ပြီးတွဲမြဲပြီးတော့မရဘူးဒီကရဏเนาะယထာပရဏံကကရိယာဝိသေသနာပုဂ္ဂိုလ်ယကရိယာဝိသေသနာပုဂ္ဂိုလ်ယရမေကျမ်းများမှာဒုတိယတတိယစတ္တိဥပ္ပါသုံးမျိုးတတ်တယ်လို့ဆိုပါတယ်
အထာပရာဂံကတော့အာဟံပါတိတရားကိုတတ်ထားတာပါတတိယလည်းတဏ္ဍမရဲစတိလည်းတဏ္ဍမရဲမရတဲ့အထာပရာဂံပါတော့ယထာပရာဂံတိုင်းပေါ်ရတာတို့ရတယ်ဟုတ်လားစွာဒီတရားဥပဒေလည်းတွေ့လိုက်ပေါ်ရအဲ့တော့သာတိယံတိဧထာတိသာသနာလို့ဣကရဏသာရဏသူကိုပြောတယ်ဧထာလေးကယုပေစီဣကရဏနမတတယ်လို့ပြောတယ်ပြတော့ယထာပရာဒံသာသနာယထာပရာဒသာသနာဟုဒုတိယတပ်ပရိပြုရမယ်လို့ပြောတယ်ဒီကန္တတာကရဏတာဒီကရဏတာနောက်ပြလာရှစ်ပတ်ဆက်ပြီးတွေ့နေပြီဆိုတော့လေကရိယာဝိတရဏကပြဋ္ဌာန်းနေတဲ့အတွက်ကြောင့်လို့ကိုတို့ဣရောတရားနဲ့ကမပြဋ္ဌာန်းတော့လေသွားတယ်နဲ့ကပြဋ္ဌာန်းအဲ့ရဒုတိယတပ်ပရိပြောပါယန္တမကရိယာဝိတရဏနဲ့ခေါ်တော့ပါတယ်သမသလေကတာအတ္တကပါရှာဒီဒီပါဒီကျန်တယ်တော့ပါဝတ္ထပဲငယ်ရခီးပြပါဝတ္ထမှတ်ချက်သံဝန္ဒနာနော်ယထာပရဏံဣဋ္ဌသာတိတာသူတာလူရင်းသံဝန္ဒနာတော့ကြီးရဒီကသုံးမအပ်တယ်ဆိုတာဟာသာတိတာသာတိတာမှာသုံးမတယ်တတ္တဝါဒီကိုသုံးမတယ်ရေတိပဒုရာပရဂံတတဟာတတဝါရီဆိုတာအပြင်းများတဲ့တတဝါရီကိုယူပါလို့တရုတ်ကြားခေါ်မယ်ဆိုခေါ်လို့ရတယ်ရေတိပရာရေတိပဒုရာပရဂံတတကတေယဓမ္မမဟုတ်ရထားပရဂံသာတိတာယအပြစ်များတော့အရေးရှိတဲ့တတဝါရီကိုယူပါအဲ့လိုပြတာပထမံကတော့ယထာပရဂံသာရဏယဝိနိပတိကကိုရှေးဥဇောလဝိနိပတိကကိုဒီရမယ်ဒီတည်းဒါတော့ယထာပရဒသာနတိကမအရတော့နော်အထင်မှာပါတဲ့ဒီကဘာဝထလေတိပတုရပရဒသတ္တရဒီရအရောက်ပြတာတဏှာဖြင့်ယထာပရဒံပါတိတာရကောက်ပြတာလို့မှတ်ပေါ်ပြောလိုက်တာဟာကောဇီဝေကျန်တဲ့ယထာပရဒံဣဋ္ဌသတိတာဝသောတမန္နနာဖြင့်ဟဲ့နော်မင်းမျက်စိလေတော့ဘုံဖတ်ရှင်းရရှိတယ်ဟဲ့မနေနဲ့ဟာတော့ဟာတော့ပဲဟဲ့သာသာဒီဝါကြာဓမ္မနာတဣဒာသာတိတာဟောသောတရာပတ်ပြေဟုတ်တယ်သာတိတာကိုသာတိတာဟုတ်ပါဘူးသာသနံပုဂ္ဂိုလ်သာသနံကိုသာတိယံဒီဣဒာဒီသာသနံအေးသာတိယံဒီကသာတိတာဆိုတဲ့ကိပုဂ္ဂိုလ်အချမ်းနဲ့ပြောင်းလာပါအမှလားသူရှိတဲ့ကျမ်းလေးရပါလေသာတိတာဣဒာဒီသာသနံလည်းရပါတယ်နော်အချက်ကပေါ်အောင်လို့ဆိုတာပါသာတိတာဧထာတိသာသနာသာတိယံဒီဧထာတိသာသနာရပါတယ်ဆိုသာတိယံဒီဧထာတိသာသနာဟုဒီကရဏသရဏဝန္ဒနာပြုအပ်ပြီဖြစ်ကိုယ်တော်ကဒီโจနကိုမြတ်ဖို့ကြောင့်ဣဒ္ဓတတသောဝန္ဒနာယူပြီးဒီဒီကရဏတဏသတိဖြစ်ကိုယ်တော်ပြေပြီးဒီနကိုမြတ်ဖို့ကြောင့်ဒုတိယပိယတသောဝန္ဒနာဘောင်းမို့ကိုရာဘရာဒသာသနာရာဘရာဒသာသနာဟုဒုတိယကပိဋကဝန္ဒနာပြုအပ်ပြီဖြစ်ကိုယ်တော်ဘူဂျုံတကုဥနာသောကြောင့်ဣဒ္ဓနာတသောဝန္ဒနာရှင်တမံကိရိယာဝိသေသနာနဝတိဖြစ်ကိုယ်တော်ဓမ္မပိသောလိန်တကုဥနာသောကြောင့်သမာဓိလိင်္ဂရသောဝန္ဒနာသာဂရာပြာသိသေးပါသည်ဟုတ်ပြီဟုတ်ပြီကြာရောရှင်းနေနော်ဒါဖြင့်ပထမဝိသေနဲ့ကောင်းလဲသာတိယံဒီဓာတိပါဒနံဣဒ္ဓာဤဝိဟိပိနကနာသတ္တကတ္တခံပြီးတော့တဲ့သတ္တသတ္တဝါတို့ကိုဘဂဝတာမြတ်စွာဘုရားသည်သတ္တသတ္တဝါတို့ကိုသတ္တမြတ်သောပြည့်စုံသောသတ္တဝါတို့ကိုလို့ခေါ်ပေါ့သတ္တညာသောပြည့်စုံသောသတ္တဝါတို့ကိုသာတိယံဒီသုံးမအဘုံဤဣတိဒသမဒုဒုနာသောပြီးကြီးကိုသောတ္တဝါတို့ကိုသုံးပါအာရယဖြစ်ကြောသာသနာတန်တန်တန်အဲဟောအခုမှဘောင်းရတာဆိုရအောင်ယံပိတကံအကျဉ်းဝိပိတကဘာဧထာဧထာဧထာရေမိပြရယ်ညံလို့တော့နော်ဟုတ်ပြီတပိလည်းဘောင်းဧထာအေဝိပိတကနိုင်ဣဒ္ဓာယဝိနိပိတက၌ဘဝတာမြတ်စွာဘုရားသည်တတညာသောပြီးရှိကုန်သောတ္တဝါတို့ကိုသာတိယံဒီသုံးပါးကိုဤဣဒ္ဓတမကိုသောညာသောပြီးရှိကုန်သောတ္တဝါတို့ကိုသုံးပါးအာရယဖြစ်သောသာသနာတန်တန်တဘု
วิญญาณก็ได้ทานะนะทานะมีทาติยะเนธาริกาดิกรณะกรณะเกวิโจทาตะนะกาดิกรณะกรณะเกโกทาตะเดยุปิสีทาตะเรยะกรุณากริยากาทาตะเรยะกรุณากริยากาญัตโตปยายตะนะไนสงฆ์มาบ่จินอาภิภิโตဣဒရဏံမရတ္တောမာဂရိယဏတံသေလောကကိုဘောဇာပယိကိုဤဒါကိုဤကတော့ဓမ္မမောင်ဒီကရဏာကရိယာကဘောတတောဘောတတောဝိနိပိတကဤဘောတတောဝိနိပိတကဤဟုတ်ပါတယ်ရှင်းရှင်းပါဘောတတောဝိနိပိတကဤသာသာတေဟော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 ဝိနိပိတကနားလို့သူဘဝတတော်ဝိနိပိတကကြီးဆုံးပါတော့ဘုရားတတ်တော်ကြီးဆုံးပါတာဆိုတော့အဲဒီဆုံးပါထားတဲ့ဥစ္စာတွေကဒီနေ့ချက်မှာပါတယ်လို့ပြောတာဆိုတော့ဟဲ့ဘုရားကလည်းသမာဓိရှိနေတယ်ဘဝတတော်ဝိနိပိတကကြီးသကတုပါဒိဋ္ဌဝိဒသတ္တိကိုခလူပသာဘုရားရေအေးဒီကရဏဖြစ်ရောဒုပိစီယကဘုဘောကြာခလူပသာတို့ပင်မသောအာယသုံးမအာယဒီပြေကကိုရာကြီးဟုတ်ပြီဗျာကတုပြဝိကျညတ်ပါမယ်ဇနာပရဏသာသနဇနာပရဏသာသနဇနာပရဏအမြာတို့ဘွာသာသနသုံးမအာယကဒီပြေကကြီးဇနာပရဏသာသနဒီအာလျောစွာသုံးမအာယဒီပြေကဟုတ်ပြီနာဗရဏသာသနံကဒုတိယတပရိသမဂုယောနာဗရဏသာသနံကဒုတိယတပရိသမဂုနာဗရဏဘုသာသနာဘုနာဗရဏဥသောဝိရေကနာဘုယကနာဗရဏနာနာဗရဏဥသောဒီဘောဟုဟောဥဒေနာပုတ်အရာကတော့သမ္မာဟနာဗရဏဥသောဝိရေကနာဘုယကအပြေအလျောသောလူဘောဘုံဘုံတို့ချာအမြရ၏အပြေအလျောသောလူဘောဘုံဘုံကိုဘုရားမရ၏ခွေခွေဘုမာရဘုမာရမိနိမိတကနေဘုံဘုံနေသာမိဒါနာပြေဟဲ့ဘုံတို့ဘုံဘုံနေပြေပြေသညတမံကိုသာဓုပဒါပြေရ၏နာပရာရသာတနံသောသမဘုံလုံးရကဘုံဘုံညာဏံကတာလို့မြတ်တော်အမြာလျောစွာဘုံမအယောဤပိဋကကိုရာ၏ဟုတ်ပါဗျာကပ္ပတမံယကာယဝေသပ္ပမံဒောတံနာပတ်ဖြင့်ကာယဝါကြဘရမံဥဒောတံနာပတ်ဖြင့်ရက်ခောက်ပါရက်ခောက်ဒီဥဒောကိုဤပိဋကရက်ခောက်ပါသမားအောင်နေတော့ဗကံခောက်ရတယ်ဟဲ့ဘရမံဥဒောတံနာပတ်ဖြင့်ခုနဆိုလိုက်တဲ့ပုံပဲသူကရပ်ပေါ်ပြတာနာပနာနာသာသနာယယုံတော်သောဝိနိပိတကကိုယွာပြုသာဂရာသာသိတိပါသည်ယောဇာနံဥမသောကြောင့်ဝိညာဏသောဝန္ဒနာတေငါယတိပြဘဝတ္တမัจจသောဝန္ဒနာတေတေတေဥသောနိယမနိယမပါတေတေဥသောသောဝန္ဒနာပါဖြင့်သောမအပြည့်အလိုသာသောမအခွန်ဤဟူသည်ဒီဥဒ္ဒသာဝန္ဒနာပါတိအပြာညောသောကိုမအကုန်ဤဟူသည်တတဝရောသတဝရောကိုမလအကုန်ဤလသတဝရောကိုသုံးမအကုန်ဤဟူသောဒေဝေကိုသာဂရသာသိတိပါတိဒေဝနကုမသောကြောင့်ဘာဝရသာဝန္ဒနာယေတိပသုရာပရာရာတတဝသောယေတိပသုရာပရာရာတတဝသောသာဝန္ဒနာပါတိဒီအရာတေယယဝါဘိအလုဇာသုံးမအကုံတော်တတ္တဝါတို့အယံတေယယဝါဘိအလောသောသုံးမအကုံတော်တတ္တဝါတို့အယံညာသောတိရှိပါလောညာဘောမီတိဘုံဘောညာသောတိတိသစ္စာဘုံဉာဏ်မှုအပြည့်ရှိပါလောညာဘောသိက္ခာဘုံဉာဏ်မှုတိဘုံဘောအပြည့်ရှိပါလောဘုံဉာဏ်ကြီးအပြည့်ရှိဘုံဘောသောတော်တတ္တဝါတို့ကိုယွာမီဟုအတ္တကရာပြတိသေးပါလေအဲယောဇာနဝုမသောကြောင့်ဝိရဒသောဝန္ဒနာအဲ့လာရလို့ရှိရတော့တာဟဲ့ဟဲ့တာကတိခါခွေအဲ့တန်ဖို့ဘဝဝရယံလောမိုင်းရာသာဏိတော်သောလောနာဘဖြင့်ယံလောမသာရဏံ၌သာရဏသာရဏံသောပုဂ္ဂိုလ်သာဏိယာဣရာတိသာရဏဟု
ဤကနာလနာဝန္ဒနာဝိယာမိပြုဘောလောဝိရဏဝုမြသောယောဝိကနာလောနနာဒုတိယတိဒီကနာလနာနာ၌တိပြုဘောလောဧဝိတိနာဝုမြသောယောဒုတိယပတိယရာလောနနာဘောမောဟောရာနုလောမသာသနာရာနုလောမသာသနာဟုဒုတိယတောရိမောဝန္ဒနာဝိယာမိပြုဘောလောဒီရဏဝုမြသောယောဝိရဏနာလောနနာယင်းသမဘိယောဒီကနာနာဝန္ဒီပြုဘောလောမဂ္ဂသောလိင်္ဂဝုညသောယောသမလာလိင်္ဂရသောနနာသာရဇယတိဝေပါတိဒုတိယဥဒ္ဒေနေပါမယ်ဒါနုရောမသာသနာယံမောမတဒါနုရောမသာသနာယံမောမသာသနာဒါနုရောမသာသနာယံမောမသာသနာဒါနုရောမလေယောတိအာရောသောဆိုရလဲလေယောတိအာရောသောဒါနုရောမလေယောတိအာရောသောသာသနာသုံးပါးရဖြစ်သောသုဒ္ဓမိသုဒ္ဓမိကရီဟုတ်ပြီဉာဏ်ဝမသာသနာတယောတိအားလျောသောသုံးပါးရဖြစ်သောသုဒ္ဓမိကရီဟုတ်ပြီအဲ့ဒါဉာဏ်ဝဉာဏ်ဝမသာသနာကဒုတိယတပိမဝိယောဉာဏ်ဝမသာသနာကဒုတိယတပိမဝိယောဉာဏ်ဝမကိုသာသနာသာသနာကိုဉာဏ်ဝမဟူသောဝိသနာဝိယကလေယောတိအားလေယောတိအားလျောသောအနုဘောဘောလေယောတိအားလျောသောအနုဘောဘောမူဇာမိယဟိဘောဤသုံးပါးရာဖြစ်သောသုဒ္ဓမိကနှင့်ဘုံဘုံနေပြီသခြင်းတမံဝဋ္ဌံမူဇာမိယဟိဓာနုဘောမသာနံဟောသောသမဘုရားကလေယောတိအားလျောသောသုံးပါးရာဖြစ်သောဘောမူဇာဓာနုဇာရုပိမတ်သောလေယောတိအားလျောသောသုံးပါးရာဖြစ်သောသုဒ္ဓမိကကိုယဟိရဲ့တတ္တဝတ္ထဘောဝိသနာဝတ္ထဘောဟိုနေ့ဘာလဲသူကဒုတိယနေ့ဘောလဲဒုတိယသောသံဃာမဖြင့်ဓာနုလောမသာသနာယနကုမြောသောသုဒ္ဓမိကကိုယံမိဖြစ်ကိုသာရာတယံတိေပါမိတတ္တဝတ္ထဘောတတ္တဝသောသံဃာမဖြင့်ဒီဟိုဒီတော့ဒီဓာနေဆုံးမအခေါ်ဤသူဒီဒီဟိုဒီအားလျောသောသုံးမအကူတတိဓာနေဆုံးမအခေါ်ဤသူဒီသာတိဒါနယသုံးပါးဝိဟူသည်သတ္တဝါတို့သုံးပါးအရှင်းမင်းဤဟူသောအိဗေကိုသာရတရားသိသေးပါသည်ဟုတ်ပြီဒီကအနိက္ခာအနိက္ခာချက်ပြရသိတဲ့ကနာပေါ့ဝိသေနာကိုပြစ်ချက်တတ်တော်ပြန်ရတော့တုတ်တံကဝင်ပြီးမှသုံးပါးတဲ့သတ္တဝါနဲ့တွေ့ဖို့ကိုရင်းပါကဒီညာကျွန်းဖို့အခြေအားတဲ့သတ္တဝါတွေအောက်ဓမ္မကျတော့ပြစ်ချက်ပြရအနုတေယသရိယတိမောတိလည်းမျိုးရှိတဲ့သတ္တဝါနေပြသာယာနုတေယသတိယရိမုတိဘာဝသောသံနာဘဖြင့်တတယသတ္တယမြာသောမအကုံသောတတဝါရောအယသတ္တယဝါသုမအကုံသောတတဝါရောအယညာသောအလောညာသောအလောညာသောအလောညာသောနုတေယညာသောတယညာသောနှလုံးသည်ရှိကုန်သောတတဝါရောယွမ်းပြုကိုသာရတရားသိပါသည်ယောညာမုံများသောယောဂိရေရသောနနာဟောတိဟဲ့အရိယသံတော်ရဲ့ဒီကဲပေါ့သရမရဒာဣဇာသာတိတော်သောသာဝနာမဖြင့်သာသနာကိုသာတိယနေမြေသာတိယနေဣဇာတိသာသနာဟုအဓိကရဏသာသနာဝန္ဒနာမြေမြေပြုကိုယ်တော်ကဝိရဏကုံများသောကြောင့်ဗိဓမ္မတံသာဝနာပြုပြည့်စဉ်အဓိကရဏသာသနာနန္ဒတိပြုကိုယ်တော်ကကိဉ္စိနကုံများသောကြောင့်ဒုတိယပိစ္ဆနာသာဝနာအပေါင်းကိုယ်ကိုသရသရဓမ္မသာသနာရာဓမ္မသာသနာဟုဒုတိယတပိသမဝသနာမြေမြေဖြစ်ကုန်၎င်းဘုဇဏဝုမြာသောကြောင့်ပိသနာသာဝနာယင်းသမဂဏောဤဖြစ်ကုန်၎င်းကရိယာကရိယာယင်းသမကရိယာဝိသနာနေဝဤဖြစ်ကုန်၎င်းယင်းသမကရိယာဝိသနာနေဝဤဖြစ်ကုန်၎င်းသမမေသောလေနဂုံမြာသောကြောင့်သမသောလေကတသာဝနာသာသာဇာတိစီပါသည်တတအဲ့ဒီတရားတတရားရေပေါ့တတရားတတရားဝသောသာဝနာမေဘိဓမ္မာမိတ္တကကိုယောသုံးကုံများသုံးကုံများဖြစ်သုံးကုံတို့ဤပိတော်ဖြစ်သောယေရဓမ္မသာသနာကုံတို့ဟုတ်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 လေသုံးကုံတို့ဤပိတော်ယေရဓမ္မသာသနာယယေရဓမ္မသာသနာယသုံးကုံတို့ဤပိတော်ဖြစ်သောဘိဓမ္မာဟောအဘိဓမ္မာမိတ္တကကိုယောမြီယောမြီဥဒ္ဒရာဇန်တိသေပါသည်တတသတ္တဝသောသာဝနာမဖြင့်ဘာဖြစ်ရလဲသာတိဒါနာသုမာယုဟုတိဘာအကုန်ဤသည်သုမာက
ပြေးထားတာလေးတိတိကျကျပြင်းနေကြကဲ့ပြည့်ရတော်ကြ